ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ହେ ମତେ ଡାକସ ରାଧା, ରାଧା ବୋଲି। ମୁଇଁ ରାଧିକା ହେ ମତେ ଡାକସ ରାଧା, ରାଧା ବୋଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ହେ ମତେ ଡାକସ ରାଧା, ରାଧା ବୋଲି। ମାମୁଁ ଗୋ। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ହେ ମତେ ଡାକସ ରାଧା, ରାଧା ବୋଲି। ମୁଇଁ ରାଧିକା। ହେ ମତେ ଡାକସ ରାଧା, ରାଧା ବୋଲି। ତ ମାମୁଁ ଗୋ, ହେ ଶ୍ରୀ ସତ୍ୟ ଯୁଗରେ ଜାନ, ମୁଇଁ ତ ଭୃଗୁ ଋଷି ଘରେ ଜନ୍ମ। ସେ ଭୃଗୁ ବରୁଣକୁ ଦେଲେ ବରୁଣ ମତେ ପାଲିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ମତେ ଡାକସ ରାଧା, ରାଧା ବୋଲି। ତ ମାମୁଁ ଗୋ, ପିଲା ସତ୍ୟ ଗଲା ଗୋ। ତାପରେ ଆସିଯିବା ତ୍ରେତୟା। ମଦ ମୁଦା ନାଇଁ ପିଇବାର ତ। ମଦ ପିଇଛ ବୋଲେ ପାସରି ଦେଲେ ପଲାତୁଁ ବୋଲୁଛୁ। ନାଇଁ, ନାଇଁ, ମୁଇଁ ହେନ୍ତା ଦିଶୁଛେଁ କେଁ କହ? ମା ଗୋ, ମାମୁଁ ଘରେ ଦା ବାଗିର ଛାଟାର ବସନା ବାଗିର ବାଙ୍କଟାଲେ ବହୁ। ମତେ କହୁଛ ତ? ହଏ, ହଏ। ହରବର ନାଇଁ ହ। ତୋର ଆଠୁର ଚମଡ଼ା ଯେତେ ଛାଡ଼ବା ହେତେ ସୁର ପାଇବୁ। ତ ମାମୁଁ ଗୋ, ତ ତ୍ରେତୟା ଆସବା। ଏ ତ୍ରେତୟା ଯୁଗର କାହାଣୀ। ହେ ମୁଇଁ ହେଲି ରାବଣ ନନ୍ଦିନୀ। ହେ ସମୁଦ୍ରେ ଭସାଇ ଦେଲେ। ମୁଇଁ ତ ପହଞ୍ଚିଲି ମିଥିଳାରେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ମତେ ଡାକସନ୍ ରାଧା ରାଧା ବୋଲି। ତ ମାମୁଁ ଗୋ, ପିଲା ସତ୍ୟ ଗଲା, ତ୍ରେତୟା ବି ଗଲା। ହଁ, ହଁ। ତାପରେ ଆସିଯିବା ଦୁଇ ଥରିଆ। ମାଇ, ଦୁଇ ଥରିଆ ବେଲେ ସେଟା କାଣା? ନି ବୁଝଲୁ? ତାର ବିଲକୁଲ ନାଇଁ ବଲ। ମା, ବିଲକୁଲ, ବିଲକୁଲ ନାଇଁ, ମୁଇଁ ମୁଲା ନାଇଁ ବୁଝବାର୍। ବୋଲେ ଦ୍ୱାପର ଯୁଗ। ଦ୍ୱାପର ଯୁଗ। କେଁ ଗୋ ମାମୁଁ? ହଏ। ତମକେ ମତେ ପାରେ ପାରେ ଭଲ ଲାଗ୍ସି। ମତେ ଖାଲୋ। ବଡ଼ା ରେଶମୀ ଲାଗ୍ସି ଗୋ। ମତେ ଖା କେତେ ମୁଇଁ ଲାଗ୍ସି ପାରେ ପାରେ ବଲ ତ। ଆର ପୀରକେ ଟିକେ ଭଲ ଲାଗେ। ଗୋ। ବୋଲେ ପାରେ ପାରେ ଭଲ ଲାଗ୍ସି ଆର୍ ପାରେ ପାରେ ରେଶମୀ ଲାଗ୍ସି। ଟେନସନ ହେଲା ବେଲକେ ରେଶମୀ ନି ଲାଗ୍ବା? ଦ୍ୱାପରେ ସୁପକ ପିତା। ମିତା ସୁପ୍ରଭା ଗର୍ଭୁ ସମ୍ଭୂତା। ଯମୁନାରେ ଦେଲେ ମେଲି। ମିତା ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ମତେ ଡାକସନ୍ ରାଧା ରାଧା ବୋଲି। ତ ନନି ଲୋ। ଓ କଲି ଲୋ। ଆରେ କାଣା କାଣା ବାକି ଅଛେ କାଁ ଯେ କହ ତ? ନା ଗୋ, ଆର୍ କାଣା କାଣା କୁଣକୁଣି ପାସରିଛ ବେଲେ ବୋଲେ କହନି କେଁ? ବହୁତ କିଛି ଅଛେ। ମୋର୍ କାଣା ଅଛେ? ଆର୍ ଗୁଟେ ବାକି ଅଛେ ତ। ଆର୍ କେନ୍ଟା ରହେଲା? ସତ୍ୟ, ତ୍ରେତୟା, ଦ୍ୱାପର ପଳେଇଗଲା। ହଁ। ଏବେ ଲାଷ୍ଟ ବାଲା ଅଛେ। କେନ୍ଟା? ଏ କଲି ଯୁଗରେ ଜାଣ। କଲି। ଆର୍ କାହାକେ ଦେମି ବଲି କହ, ତୋର୍ ଲିସାନ ବାଲା କି ତାସା ବାଲା କି କାହାକେ ଦେମି କହ? ତତେ କାହାକେ ଭରସା କରୁଛେ ଦେବୁ? ମାଗୋ, ମତେ ଇ ତୋର୍ ଲିସାନ ବାଲାକେ ଦେଇଦେବାକେ ଲାଗୁଛେ। ହେଟା ନା ନେଇ ଯିବୁ। ହଁ, କାଁ ହେଲା? ଗଲା ଠସା ଦିଶୁଛେ। ହେଟା ତ ମାମୁଁ ବତରେ ପଡ଼ସି। ମରେଇ ଦେବା। ମତେ ହେନ୍ତାଟାକେ ଝିଅ ପସନ୍ଦ ଲାଗ୍ସି। ହଁ। ବୋଇଲେ କଲି ଅଛେ ବୋଲୁଛ? ହଏ, ହଏ। ହେଁ? କଲି ଆର୍ ଢୁଲିଆକେ ଦେମା ବଲିଲ। ହଏ, ଠାକୁରକୁପା ଗାଁରେ ଦେମାର୍ ଯିମା। ମତେ ବଲି ଦେବ ଗାଁ? ହଏ, ହଏ। କେନ୍ତା ଲୋକ୍ ତ ବଲି ଦି ଦେଲା ନି ପାରଲା, ତମେ କିଏ? ମାଗୋ, ଆମର ଦେବତା ଲାଲା କରୁଛନ୍ ଲୋ। କେବେ ଚିରେଇ ନି ପାର। ତ ମାମୁଁ ଗୋ, ଏ ଭୀମ ଭୋଇ କଳି ଯୁଗେ। ମୋର୍ ତ ଜନ୍ମଟା ସେ ହେନକେ। ନାଉ ଥରେ ଜନ୍ମ ହେବି। ରେଶମୀ କରିବି କଲି ଲେଖେ ବିପିନ ଭାଲି ଭାଲି। ମୁଇଁ ରାଧିକା ମତେ ଡାକସନ୍ ରାଧା ରାଧା ବୋଲି। ତ ମାମୁଁ ଗୋ, ଆମେ ଯାଏସୁଁ ନ ବୋଲୁଛେଁ। ହଏ ମା, ଆମର୍ ଘରେ କେତେ କାମ କରବାର ଅଛେ ନା ଲୋ। କାଁ ବୋଲଛ? ଆଗୋ ମାମୁଁ। ଆମର୍ ନିନିକେ ଟିକେ ମୁଇଁ ହସ୍ପିଟାଲ ନେଇକି ନେମି ବୋଲୁଛେଁ। ତମର ନନି କା? ହଏ। ହଏ ଗୋ, ମୋର୍ ମନ୍ ଜୀବନ ଭଲ୍ ନାଇଁ, 3 ଦିନ ହେଲା ଖାଇବା ନାଇଁ ନା ଲୋ। ହସ୍ପିଟାଲ ଯିବ? ହଏ, ହଏ। ଯିବାଟା ଯିବ, ହରବର ନାଇଁ ହୁଅ। ହଁ, ହଁ। ହରବର ହେଲେ ଆଠୁ ପାଠେ ତୀର ପାନ ପଥର କାଟେ ବୋଲଛେ। ସତେ? ହଁ, ହଁ। ଏ ମା, ଜଲଦି ଟିକେ ଆସିନ୍ ନା। ହଁ, ହଁ। ଆର୍ କାଣା ବି ହେଇଯିବୁ। କାଁ ବୋଲଛ ହର ଦାଦା? ହଏ ଗୋ! ଏବେ ତ ବର୍ତ୍ତମାନ ତମର ଜନ୍ମ ସରିଗଲା। ତମର ଜନ୍ମ ସରଲା କି ନାଇଁ? ହେଲେ ବର୍ତ୍ତମାନ ତମର ନାଁ ଆସବା ଏବେ। ଜନ୍ମ ପରେ ନାଁ? ହଇଲା ବହୁ। ଗୋ, କାନ ପାତିକି ଶୁନ। ହଁ, ହଁ। ରାଧା। ହଁ। ଆରବୀ କହେସନ୍? ରାଧିକା। ରାଧା ଏବଂ ରାଧିକା ମିଶାଲେ କେତେଟା ଅକ୍ଷର ହେଲା? ରାଧା ଦୁଇଟା, ରାଧିକା ତିନିଟା। କେତେଟା ହେଲା? ସବୁ ହେଇକରି ପାଞ୍ଚଟା ଅକ୍ଷର ହେଲା ନା ଲୋ। ପାଞ୍ଚଟା ଅକ୍ଷର ହେଲା। ହଁ, ହଁ। ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କଣ? ମା ଗୋ, ଇ ପିଲା ଇତରେ ଇତରେ ପଚରାବେ କାଁ ବୋଲଛେ ମୁଇଁ। ରାଧା ବି ଦୁଇଟା ବୁଝାବ, ଆର୍ ରାଧିକା ବି ତିନିଟା ବୁଝାବ। ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କଣ? ତାର ଯୁକ୍ତ କଣ? ବିଭକ୍ତ କଣ? ବୋଇଲେ ଆର୍ ଦୁସରା ଲୋକ୍ ନି ବାହାରନ୍? ଆଁ? ଆର୍ ଦୁସରା ଲୋକ୍ ନି ବାହାରନ୍? ଦୁସରା ଲୋକ୍ ବାହାରିବା, ତାର ଟାଇମ୍ ହେଲେ ବାହାରିବା। ବୋଇଲେ ଦିନର 12 ବଜେ? ହଁ, ତାର ହିଟ୍ ହେଲେ ବାହାରିବା। ହେନ୍ତା କାଁ? ହଁ। ମା ଗୋ, ଇମାନେ ପାଏନ୍ ପିଇ ନାଇଁ ଦିଅନ୍ କାଁ ହେଲା ବାଗିର୍ ଲାଗୁଛେ। ହଏ। ନାଇଁ କାଁ ଲୋ? ହେଥିଲାଗି ମୁଇଁ ନାଇଁ ଯାଏ ବଲସି। ଆଗୋ। ମା, ମୁଇଁ ବୋଲେ ନାଇଁ ଯାଏ ବଲସି ହେଥିଲାଗି। ଇମାନେ କାଇଁ ଆଇଛନ୍ ଗୁଟା ଚାରି ପାଞ୍ଚ? କେନ୍ଟା ଇମାନେ? ତାର ସଙ୍ଗେ ସଙ୍ଗେ ଆମର କଷ୍ଟ ଆଜ୍ଞା ବି ଆଇଛନ୍, କାଇଁ ଆଇଛ? ଇମାନେ କାଁ? ହଁ। ମା ଗୋ, ଆଜିକା ଇଟା ଆମେ ମାନେ ଆସ୍ଲୁ ଯେ ଆମର ସାଙ୍ଗେ ଆସିଛନ୍ ନା ଲୋ। ତୋର ଫଟୋ ନେବେ ପରେ ଆର୍ ପଲଙ୍କଟେ ଦେଖବେ। ତ ନନି ଲୋ। ହଁ। ଏ ଗୁଲମୁଲିଆ ପିଲାକେ କହିଦେଲେ ଯେ ଛାଡ଼ବେ ନାଇଁ, ନାଇଁ ଛାଡ଼। ନି ଛାଡ଼ଲେ ବଢ଼େ ଗୁଲମୁଲିଆ ଇ ପିଲା। ହଏ ତ। ମାସେ ବେଲେ ତ ଏନ୍ତା ନାଇଁ ଥିଲେ ଲୋ, ଏବେ କେତେ ଗୁଲମାଲ କରୁଛନ୍। ତ ମାମୁଁ ଗୋ। ଆରେ ଶୁନ ରେ ବିଦୁଷ ନ ଧରିବ ଦୋଷ ଗୋ। ହଏ, ହଏ। ଯାହା ଗୁରୁଠୁ ଗୋଚର। ସୁପକ ମୋ ପିତା, ସୁପ୍ରଭା ମୋର୍ ମାତା ଗୋ। ଆଦ ନାମ କାନ୍ତା ମୋର। ଆଦ ନାମ କାନ୍ତା ମୋର ଗଲା ମାଲି। ଆଦ ନାମ କାନ୍ତା ମୋର। ପ୍ରକୃତରେ ମତେ ସବୁ ଆଡ୍ରେସ ଦରକାର। କେନ୍ ପୁରାଣେ ଲେଖା ହେଇଥିବା, ସେଟା ବି ମତେ ଦରକାର। ତ ମାମୁଁ ଗୋ। ଓ! ଆରେ ଶୁଣ ରେ ବିଦୁଷ ନ ଧରିବ ଦୋଷ ଗୋ। ଯାହା ଗୁରୁଠୁ ଗୋଚର। ଆରେ ସୁପକ ମୋ ପିତା, ସୁପ୍ରଭା ମୋର୍ ମାତା ଗୋ। ଆଦ ନାମ କାନ୍ତା ମୋର। ଆଦ ନାମ କାନ୍ତା ମୋର ଗଲା ମାଲି। ଆଦ ନାମ କାନ୍ତା ମୋର। ଗୁଟେ 50 ଟଙ୍କା ମତେ ଦେଇଥିଲେ ଗୋ ମାମୁ। ହଁ, ହଁ। ତାଙ୍କର ମନୋବାଞ୍ଛା ପୂର୍ଣ୍ଣ ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ଆରେ ମତେ କଥାଟେ ପଚରିଥିଲେ ଗୋ ମାମୁ। କାଁ ବୋଲି କରି? ଯେ ସବୁ ଫୁଲେ ଭ୍ରମର ମାନେ ବସନ୍। ହେଲେ କେନ୍ ଫୁଲେ ନାଇଁ ବସନ୍? ଠିକ କଥା। ଇ କଥାଟା ପଚରିଥିଲେ ଗୋ ମାମୁ। ଆହା। ତ କାଣା ଅଛେ ଜାନିଛ? ମାଲିଆ ସାମାନ ଦି କରି ଛାଡ଼ବା, ପଇସା ଦେବା। ତ କାଣା ଅଛେ ଜାନିଛ ଗୋ ମାମୁ? କେନ୍ତା ଅଛେ? ଇ ସଂସାରେ ଯେତେ ବି ଫୁଲ ଫୁଲୁଛେ ଗୋ ମାମୁ, ହଁ, ହଁ। ସବୁ ଫୁଲେ ଭମର ବସସି। ହଁ। ହେଲେ କେନ୍ ଫୁଲେ ଭମର ନାଇଁ ବସେ ଜାନିଛ? କେନ୍ ଫୁଲେ ମା? ମାତାର ଗର୍ଭରେ ଯେନ୍ ଫୁଲ ଫୁଟୁଛେ, ହଁ। ଯେନ୍ ଫୁଲରୁ ଆମେ ଜାତ ହଉଛୁଁ ଗୋ ମାମୁ, ହଁ, ହଁ। ସେ ଫୁଲେ କେବେ ଭମର ନାଇଁ ବସେ ଗୋ ପିଲା। ଯେନ୍ ଫୁଲେ ତୁମେ ଜାତ ହଉଛ, ହଁ। ସେ ଫୁଲେ ଭମର ନାଇଁ ବସେ। କେବେ ନାଇଁ ବସେ। ଆର୍ ବସିଥିଲେ କେନ୍ତା ହେବା? ତୁମର ଇଆଡ଼େ ବସୁଥିବା ଅରସ କୁପା। ହଁ? ମାଇ ପେଟ୍ ଭିତରକେ ଯାଇକରି ବସବେ କେଁ? ତମର ହେ ଅରସ କୁପା ଆଡ଼େ ବସୁଥିବା ବୋଲୁଛେ। ଓ, ପେଟ୍ ଭିତରେ ଭମର କଥା ବୋଲ। ହଁ, ହଁ, ମା। ତ ମାମୁ ଗୋ। ଓଇ! ତ କାଣା ଅଛେ ଜାନିଛ? କେନ୍ତା ହେଇଛେ? ଆରେ ସୁନ୍ଦରୀ ବୋଲି ତେଜ କରିବାରୁ ରେ ପଦ୍ମରେ ଲାଗିଲି ମୁଣ। ଓ ସୁନ୍ଦରୀ ବୋଲି ତେଜ କରିବାରୁ ରେ ପଦ୍ମରେ ଲାଗିଲି ମୁଣ। ବୃଷଭାନୁ ପରି ଚଞ୍ଚଲା ପାଲିଲେ ଯେ ସେଦିନୁ ରାଧା ମୋର ନାମ। ସେଦିନୁ ରାଧା ମୋର ନାମ ଗୋ ଢୁଲିଆ। ସେଦିନୁ ରାଧା ମୋର ନାମ। ମାମୁ ଗୋ। ଓ! ଏ ପିଲାମନ ଧ୍ୟାନ ଦେଇକରି ଶୁନ। ଶୁନ। ଆମକେ ଛାଡ଼ବ ନ। ଆଁ? ମୋର ମନ ହଲେ ଯା। ହେନ୍ତା କେ? ଆର୍ ଦେଖ ବ୍ୟାକରଣ ଗୁପ୍ତ ଭାଗବତରେ ଅବା ହରିବଂଶ ଗ୍ରନ୍ଥ। ଦେଖ ବ୍ୟାକରଣ ଗୁପ୍ତ ଭାଗବତରେ ଅବା ହରିବଂଶ ଗ୍ରନ୍ଥ। ଦୁର୍ବାସା ରାଧିକା ନାମ ଦେଇ ଗଲେ ଗୋ, କହଇ ରସିକ ଠିକ। କହଇ ରସିକ ଠିକ ଗଲା ମାଲି, କହଇ ରସିକ ଠିକ। ତ ମାମୁ ଗୋ, ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କାଣା ବଏଲ? ତ ମାମୁ ଗୋ, ହେ ଯୁଗ୍ମ ଅକ୍ଷରର ନାମ ଯାହାଙ୍କର ରେ ପୁରୁଷ ଲିଙ୍ଗ ଅଟଇ। ଯୁଗ୍ମ ଅକ୍ଷରର ନାମ ଯାହାଙ୍କର ରେ ପୁରୁଷ ଲିଙ୍ଗ ଅଟଇ। ତେଣୁ ମୋର ନାମ ଯେ ରାଧିକା ମାମୁ ଗୋ, ଅଯୁଗ୍ମ ସଂଖ୍ୟା ବୋଲାଇ। ଅଯୁଗ୍ମ ସଂଖ୍ୟା ବୋଲାଇ ଗଲା ମାଲି। ଅଯୁଗ୍ମ ସଂଖ୍ୟା ବୋଲାଇ। ଓ ମାମୁଁ ଗୋ। ବୋଲେ ନାଇଁ ନାଇଁ ଛାଡ଼ ଆମକେ। ହଁ। ନାଇଁ ନାଇଁ ଛାଡ଼। ଯିବ। ତ ମାମୁଁ ଗୋ। ଆର୍ ଗୁଟେ କାଣା ଅଛେ ଜାନିଛ? କାଣା ଅଛେ ମା? ଆମ ନନୀ କହୁଛନ୍ ସେଟା। କାଁ ବୋଲୁଛେ ତମର ନନୀ? କହିଦେମି।